ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହେଲେ ଶୁନୁନ୍, ଡଣ୍ ହେସି କି ଭଣ୍ ହେସି ଯେ, ସପ୍ରନା କେତେବେଲେ ବି ଡଣ୍ କେ ଭଣ୍ ନାଇଁ କରେ, ଡଣ୍ କେ ଡଣ୍ ହିସାବେ କରସି। ମା ମାନେ, ବାପା ମାନେ ଯାହା ବି ସମସ୍ତେ ବୁଝି ପାରୁଥିବାର କଥା। ହଏ ଗୋ ତୋର ମା। ଆଗୋ ପୁଁ ପୁଁ। ନା ଗୋ, ହଁ। ଆଗୋ ମାଷ୍ଟର କନିଆ। ମାଷ୍ଟର କନିଆ ନା କେତେ ଦେଖୁଛେ? ଆସି ଲାଜ ହଉଛୁ। ହେ, ତୋର ବୁଆ ହଉଛେଁ। ହେତେ ଦିନ କେନ୍ତା? ହେ, ତୋର ଗିଜାରେ ଲୁକିଥିଲି ହେଥିର୍ ଲାଗି। ଯେ ନା ଗୋ ମାମୁ। ଗାଁ ଖରାଟା କିଛି ନାଇଁ ଗୋ ମାମୁ। ହଏ, ତୋର ବୁଆ। ଯେ ଆଲୋ ମୁଡ଼ିଆଟେ ମାରିଦେବୁ। ହଏ। ଯେ କାଁ ବୋଲି ପଚାଡୁ ଡାକ ଦେଲ ବୋଲଛୁ? ତୁଇ କିଏ ରେ? ତୁଇ କିଏ? ତୁଇ କିଏ? ମୁଇଁ ଘରର ବଡିଗାର୍ଡ ହେସି। କାଣା ହେଇଛୁ? ବଡିଗାର୍ଡ। ବଡିଗାର୍ଡ? ହଏ, ନା ଦେଖବାର କେଁ? ଇ ଘରର ବଡିଗାର୍ଡ? ହଏ। ବୁଆ, ତତେ କିଏ ବଡିଗାର୍ଡ କରିଛେ ରେ ମାଷ୍ଟର ଘରେ? ଏ, ତୋର ବୁଆ ଘରେ କରିଛନ୍। ନା ମାଷ୍ଟର। ବଡିଗାର୍ଡ ନି ପାଲୋ, ଇଟାକେ ବଡିଗାର୍ଡ କରିଛ। ହଏ। ନା ହେଲେ ତତେ କରତେ ରେ ଝିଟପିଟି କେ। ମାଣି, ମାଣି, ମା ପର ଗୁଡ଼ି ମାଟି ଧାନ। ଫେର୍ରୋ, ଚେର୍ରୋ। ମା ପର ଅଗଳିଲା ପହଲା ଭଙ୍ଗା ବାର କୁଲା ମଠିଆ ଭଙ୍ଗା ବାର ମୋ ପର ରାଡ଼ି ମାଡ଼ି ଛାଡ଼ି। ମା ପର ଅଗଳିଲା ପହଲା। ଦିହ ମାଂସ ଟିକେ। ରାଡ଼ି ମାଡ଼ି। ଚୁପ୍। ତୋର ଠାନେ ମୋର୍ କବାର୍ ନାଇଁ ନ। ଓଏ, କାହାର କବାର୍ ଅଛି? ତୋର ଖାତା ମୁଇଁ। ତୋତେ ଲାଜ ନାଇଁ ଲାଗବାର, ପଚାଡୁ ଡାକ ଦଉଛୁ ଯେ। ଲାଜ ଲାଗଲେ ଜାନବୁ, ତୋତେ ବୋଲେ ଚିଆଁ କରବା, ମତେ ବୋଲେ ଚିଆଁ କରବା। ଓଏ, ତୋର ବୁଆ କରବା। ଯେ କାଁ ବୋଲି ଡାକ ଦେଲ, କହ ତ। ତୋର ନେ ମୋର୍ କବାର୍ ନାଇଁ ନ, ତୋର ଖାତା ମୁଇଁ କ୍ଲୋଜ କରିନି ନ। ओए, जे कहाँ न कबार अछि? ତମର ବହୁ କେ ବୁଲାओ। मेरा बहू में क्या काम है? क्या काम है? हाँ? ତୋର ବୁଆ। ଯେ ନା ଲୋ ବହୁ। ଓ, ଓ। ଇ ମାମୁ ଘରେ କହୁଛନ୍ ତୋର ବହୁ ନ କବାର୍ ଅଛେ ବୋଲଛନ୍। କାଁଜେ ଡାକୁଛ ବଲ? ଯେ ନା ଗୋ ମାମୁ। ଓ। କାଁ ବୋଲେ ମୋର୍ ବହୁ କେ ଡାକୁଛ? ତମର ବହୁ କେ କହେବ ଯେ ତାକର ନାଁ ଗାଁ ଟିକେ କହିକିରି ଯିବେ ପୁତା। ଯେ ନା ଲୋ ବହୁ। ଓ, ଓ। ତମର ନାଁ ଗାଁ ପରେ କହିନବ। ମାମୁ ଆମ ନାଁ ଗାଁ ପଚରୁଛନ୍। ହେ। ବୋଇଲେ ଆମ ନାଁ ଗାଁ ଆମେ ବୁଝେଇଦେମା। ହଁ। ନନି। ହଁ? ପୂର୍ବ ଜନ୍ମେ କେତେ କରି ଥିଲି ଗୋ ପୁଣ୍ୟ, ମାମୁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁ ଗୋ ଦେଲେ ମୋ ନାମ। ନନୀ ଲୋ। ହଁ ଲୋ। ପୂର୍ବ ଜନ୍ମରେ ମୁଇଁ କେତେ ପୁଣ୍ୟ କରିଥିଲି। ହଁ। ଯେ ରାଧା ହେଇକିରି ଜନମ ହେଲି। ଏ ମା, ତମର ବଡ଼ ଭାଗ୍ୟ, ତମର ବଡ଼ ଭାଗ୍ୟ, ତମର ନନିଆ ଟିକେ ଛୋଟ ହେଇଗଲା। ହଏ ଗୋ, ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଲା ମାତା ଯେ ମତେ ପାଲିଲେ ଜାଣ, ମାମୁ ଗୋ ପାଲିଲେ ଜାଣ। ରାଧା ବୋଲି ବୋଲି କରି ମାମୁଁ ଗୋ ଦେଲେ ମୋର୍ ନାମ। ନନୀ ଲୋ। ହଁ ଲୋ। ମା, ମୋର୍ ମାତା ପିତାକେ କିଏ ଜାନିଛ? ହଏ। ଯେତେବେଲେ ମୋର୍ ମାତା ପିତା ଗର୍ଭରୁ ଜନ୍ମ ହେଲେ, ହଁ। ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲେ, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲେ। ଯେ ସେନୁ କାଣା ହେଲା? ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଁ। ଗୁଟେ ମଞ୍ଜୁସାରେ ତିଆରି କଲେ। ଆଚ୍ଛା, ଆଚ୍ଛା। ସେଇ ମଞ୍ଜୁସାରେ ଭରିଦେଲେ, ଆଉ ନେଇକରି ଯମୁନା ନଦୀରେ ମତେ ଉହ୍ଲେଇ ଦେଲେ। ଭସେଇ ଦେଲେ। ମା ଯେ ମୁଇଁ ଉହ୍ଲି ଉହ୍ଲି କରି ଯାଇଥିଲି କେନକେ ଜାନିଛ? କେନକେ? ସେଇ ପଦ୍ମବନ ନିକେ। ଆଚ୍ଛା। ସେଇ ପଦ୍ମବନରେ ସେଇ ପଦ୍ମ ଫୁଲ ମୁଇଁ କରପତ୍ର ଯୋଡ଼ି କରିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ସୂର୍ଯ୍ୟଙ୍କର କିରଣ ମୁଇଁ ପାଇଲି ଜାଣ, ତେଣୁ କରି ରାଧା ବୋଲି ଗୋ ହେଲା ମୋର୍ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନନୀ ଲୋ। ହଁ ଲୋ। ସେ ପଦ୍ମ ଫୁଲରେ ମୁଇଁ 16 ଦିନ ଯାକ ବସା କରିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ନନୀ। ହଁ? ସେନ ମତେ ଧର୍ମ ନିରଞ୍ଜନ କ୍ଷୀର ପାନି ଦଉଥିଲେ ଯେ ମୁଇଁ ଖାଉଥିଲି। ଖାଉଥିଲ। ନନୀ। ହଁ? ବୃଷଭାନୁ ରାଜା ଯେତେବେଲେ ସେ ପଦ୍ମ ଫୁଲନୁ ମତେ ପାଛୋଟି କରି ଆନିକେ ତାକର ଘରେ ରଖିଥିସନ୍, ମା, ପଡ଼ା ଯାକିର ଚହଲ ପଡ଼ି ଯାସି। ବୃଷଭାନୁ ରାଜା ଘନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି କରି। ମା ଯେ ଇ କଥାଟା ନାରଦ ଜାନି ପାଏସନ୍। ହଁ। ନାରଦ ଯେତେବେଲେ ଜାନି ପାଏସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନ ମୋର୍ କାନ୍ ଶୁଭିଛେ, ସେ ଜାଗାନୁ ଖା ପିଆ କରିଛେ ମୁଇଁ, ସେଠାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ନନୀ ଲୋ। ହଁ। ଆମର୍ ନାଁ ହେଲା କେଁ ପଚରେ ଦେଖ ତ। ଯେ ନା ଗୋ ମାମୁଁ, ଆମର୍ ନାଁ କାଁ ହେଲା କେଁ? ମୁଇଁ ତମକେ ଇନା ପଚରାନି। ଆଉ କେନ୍ ନାଁ? ଇନା ମୋର୍ ମନକେ ନେଇ ଗଲା। ନେଇ ଗଲା। ଏ ମାଇ, ଚାର୍ ଅଙ୍ଗଲିଆର ଦରକାର ନେଇନ। ବେଲେ କେତେ ଅଙ୍ଗଲିଆ ଦରକାର? ତୋର ଲମ୍ହାଟା। ତୋର ବୁଆଟା। ଲମ୍ହାଟା ବୋଲେ ନାଇଁ ବୁଝିଲୁ? ନାଇଁ ବୁଝିଲି। ସେଇ କାଣା ବୁଝିବୁ ରେ ଅଣେ? ହଏ, ହଏ। ତୋର ଆଧାର କାର୍ଡ। ଆଧାର କାର୍ଡ। ଏବେ ଯାହିଁ ଯିବୁ ବୋଲେ ତୋର ହେଟା ହେଲା ସବୁ ହଉଛି। ସତେ କେଁ? ହେ ଆଧାର କାର୍ଡ ହେଟା। ନନୀ ଲୋ। ହଁ। ବେଲେ ମାମୁଁ ଆମକୁ ଅରିଜିନାଲ ନା କହ ବୋଲୁଛେ। ହଁ ଗୋ ମା, ଅରିଜିନାଲ ନାଇଁ, ଅରିଜିନାଲ। ଅରିଜିନାଲ ନା। ହଁ। ବେଲେ ଅରିଜିନାଲ ନା ତୁମେ ଶୁନବ। ହଁ। ସତ୍ କଥା, ନନୀ। ହଁ। ବେଲେ ଆମ ନାଁ ଆମେ ବୁଝେଇଦେମା। ହଏ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକା ମୁକୁର କାନ୍ତି ନୀଳବାସୀ ବିଧାତ୍ରୀ, କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ଆଚ୍ଛା, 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 ଆଚ୍ଛା। ଅତି ସୁଲଳିତଂ ଗାନ ଗୁନ୍ତ୍ୟକୁବଳୟେ ରାଧିକେ ଚନ୍ଦ୍ରବକ୍ତା। ଓଏ! ନା, ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଦୁର୍ବାସାରୁ ସୁମର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ହଏ। ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ହଁ ଗୋ। ମୁଇଁ ତ ଜାନିଛ, ଅଡ଼ଙ୍ଗୋ ଥ ତ ପଛେ, ଆର୍ ଖୁତେଇ ହେସି ତମର ନନୀର ଗଛେ। ହଏ, ତୋର ବୁଆ ନନେ ଖୁତେଇ ହେତୁ। ଯେ ପହଲା ଆମେ ରାଧିକା ବୁଝାମୁ କି ପହଲା ଆମେ ରାଧା ବୁଝାମୁ? ଏ ମା, ପହଲା ରାଧିକା। ପହଲା ରାଧିକା। ହଁ ବୁତା। ପହଲା ରାଧିକା ବୁଝାବାର ଲାଗି ଗଲେ, ପହଲା ରା ଅକ୍ଷର। କାଁ କରବ? ନନୀ? ହଁ? ରା ଅକ୍ଷରମ୍ ରଶ୍ମିରସଗଳିତମ୍ ରମ୍ୟା ରମ୍ୟମ୍ ଜ୍ୟୋତିର୍ମୟମ୍। ରା ରା ସ୍ମରଣ ମାତୃଗର୍ଭେଣମ୍ ଜୀବ ଜପେ ଉଦ୍ଧାରକମ୍। ବେଶ। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ବେଶ, ବେଶ। କୃଷ୍ଣ ନାମକୁ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ଗୋଲକ ବୈକୁଣ୍ଠେ ମୋର ହୁଏ ଖେଲା ଲୀଳା ଯେ, ଶାପ ପାଇଲ ନନୀ, ଶାପ ପାଇ। ମର୍ତ୍ତପୁରେ ଜନମିଲି ମୁହିଁ ଯେ, ଆହା ମର୍ତ୍ତପୁରେ ଜନମିଲି ମୁହିଁ ଯେ, ଶାପ ପାଇଲୁ ନନୀ, ଶାପ ପାଇ। ନନୀ ଲୋ। ହଁ ଲୋ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଆସିଗଲା ଧି। ଧି। ମା ବେଲେ ଧୀରେ ଧୀରେ ଯିମା। ନନୀ। ହଁ। ଧି ଅକ୍ଷରମ୍ ଧୀରସ୍ଥିର ଜ୍ଞାନମ୍ ଐକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନମଗ୍ନମ୍। ଧିଲିଙ୍ଗି ଧଲାଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତସୁରେ ବାଦ୍ୟ ବାଦନମ୍। ବେଶ, ବେଶ। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଧି ଅକ୍ଷରେ ଧି ମନ୍ଦିର ହୋଇଲି ବାହାର ଯେ, ହୋଇଲି ବାହାର। ସୁପର୍ବା ଗର୍ଭରୁ ଦେଖ ଜନମ ମୋହର ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ଆହା ଠେଲି ମତେ ଦେଲେ ଦରିଆରେ ଯେ, ଆଗ ଠେଲି ମତେ ଦେଲେ ଦରିଆରେ ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ନନୀ ଲୋ। ହଁ ଲୋ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଧି ଗଲା, ହଁ। ତୃତୀୟରେ ଆସିଗଲା। ଆରେ ବାଣୀକେ ପୁଡ଼େଇ ପୁଡ଼େଇ ଖା। ଏ, ତୋର ତାସା ବାଲାକେ ପୁଡ଼େଇ ପୁଡ଼େଇ ଖା। ଆର୍ ଖା ତୁ କାଁ ଗୋ ମା? ରାଧିକା। ଆଁ, ଡେରି ଯେ ତୁ। କାମିନୀ ପୁଷ୍ପ ଫୁଟ ଫୁଟି ବସା। ରମ୍ୟା ଉଜ୍ଜ୍ୱଳୋঽଗତ ତ୍ରିଦଶା, ନରାଗାଃ ସଭାଗାଃ ସୁଭାଷା। କାମିନୀ ହେଲେ ଯେ ରାଧା, ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ନନୀ, ହଁ? କରପତ୍ର ଯୋଡ଼ିଣ ରହିଲି ପଦ୍ମ ବନ ଯେ, ରହିଲି ପଦ୍ମ ବନ। ଧର୍ମ ନିରଞ୍ଜନ ମତେ ଦେଲେ କ୍ଷୀର ପାନ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ବୃଷଭାନୁଙ୍କର ସୁତା ତେଣୁ ଯେ, ମୁଇଁ ବୃଷଭାନୁଙ୍କର ସୁତା ତେଣୁ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ନନୀର, ହଁ। ହେ ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ଶ୍ରୀମଦ୍ ଭାଗବତରେ ଅଛଇ ପ୍ରମାଣ ଯେ, ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ଏଠୁ ଲେଖିଲେ ଗୀତ ଦେଇ ମନର ଭାବ ଯେ। ଆଚ୍ଛା। ଚିତ୍ତବୋଧ ଲୋ ନନୀ, ଚିତ୍ତବୋଧ। ନା ଗୋ ମାମୁଁ, ଧାନ ଘର ତୁସରା, ଟାଇମ ହେଲା ଦୁସରା। ବ୍ୟାଟେରୀ ଡାଉନ ହଉଛେ, କାଁ କରବ? ଯିମୁ ନା? ନନୀ ଲୋ। ହଁ ଲୋ। ମାମୁଁ ଯ ନ ବୋଲଛନ୍, ଯିମୁ ନା? ହଁ। ନନୀ। ହଁ। ରାଧିକା ସରିଗଲା, ଆସିଗଲା ସେ ଯୁଡ଼େ ରା ଏବଂ ଧା। ଓଏ! ନନୀ ଲୋ। ହଁ। ପଦକୁ ପଦ ଅଟଇ ଅମୃତ। ଶୁଣିଲେ କନ୍ୟା ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ନନୀ, ହଁ? ଲୋକ୍ ଡଁଡ଼କେ ଭଁଡ଼ ବୋଲସନ୍। ଏ ମା, କରି ଜାନଲେ ଡଁଡ଼। ହେଲେ କରି ଜାନଲେ ଡଁଡ଼। ହେଲେ ଭଁଡ଼। ନା ହେଲେ ଭଁଡ଼। ବେଶ, ବେଶ। ମାଛ ଖାଇବ ଖଁଡ଼, ନାଟ ଦେଖିବ ଡଁଡ଼। ହୋ ବୁତା। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁଣିଦେଲେ ଅଧାତ୍ୟା ଲୋକ୍ ମୁକ୍ତି ପାଇଯାଉଛନ୍। ହଏ। ମା ବୁହେନ ସମସ୍ତଙ୍କର ସମାନଟା। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ହଏ ବୁତା। ସକାଲ ପାଇଲେ କାଣା ବଲବେ ଜାନିଛ? କାଁ ବଲବେ? ମା, ସେ ସମ୍ପୂର୍ଣ୍ଣ ଗାସଲାର କାଁ କାଣା ବୁଝାଲା ଯେ ଆମେ କେହେ ସୋର୍ ନାଇଁ ପାନୁ। ନାଇଁ ବୁଝି ପାରନୁ ବଲବେ। ହେଲା ଶୁନୁନ୍, ଡଁଡ଼ ହେସି କି ଭଁଡ଼ ହେସି ଯେ। ଓଏ! ସମ୍ପୂର୍ଣ୍ଣ କେତେବେଲେ ବି ଡଁଡ଼କେ ଭଁଡ଼ ନାଇଁ କରେ। ବେଶ, ବେଶ। ଡଁଡ଼କେ ଡଁଡ଼ ହିସାବେ କରସି। ଓଏ ବୁତା। ମା ମାନେ, ବାପା ମାନେ ଯାହା ବି ସମସ୍ତେ ବୁଝି ପାରୁଥିବାର କଥା। ହେଲା ଡଁଡ଼କେ ସକାଲ ପୁଆ ଯାକେ ଦେଖୁଥିବାର କଥା। ବେଶ, ବେଶ। ସେ ଏକା ବୁଝି ପାରବା। ଡଁଡ଼ର କଥା। ଆର୍ ଅଧାତ୍ୟା ଦେଖିକରି ଘରକେ ପଲାଲେ ସେ ନାଇଁ ବୁଝି ପାରେ। ନାଇଁ ବୁଝି ପାରେ ବୁତା। ନନୀ ଲୋ, ହଁ। ବୋଇଲେ ଆସିଗଲା ସେ ଯୁଡ଼େ ରା ଏବଂ ଧା। ମା, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମୁ, କି ଓଡ଼ିଶୀ ଆକାରେ ବୁଝେଇଦେମୁ, କି ଚଉପତି ଆକାରେ ବୁଝେଇଦେମୁ? ଭାଇ, ସମ୍ବଲପୁରୀ, ଇ ଚଉପତି ସବ୍ ବୁଝଉଛନ୍। ସତ୍ କଥା। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରପଟା କେତେ କେତେ ଜାନିଛ, ହେନ୍ତାର ଟିକେ ଟିକେ ଆସୁଥାଉ। ସତ୍ କଥା। ବୋଇଲେ ରାଧାକେ ଛାନ୍ଦ ଆକାରେ ବୁଝେଇଦେମା। କେନ୍ତା ସବ୍ ବୁଝାବେ କହ, କହ। ନନୀ ଲୋ। ହଁ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ହେରା ବୋଲନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ଯେ ରାହୁଛି ହୋଇଅ ସ୍ଥିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛ ମୋରା ଏ। ନନୀ ଲୋ। ହଁ ଲୋ। ପ୍ରଥମରେ ରା ଗଲା। ହଁ। ଦ୍ୱିତୀୟରେ ଆସିଗଲା ଧା। ଧା ବୋଲବୁ ରେ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ଶ୍ରାବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷରା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଗୋ। ମାମୁଁ, ଧାନ ଘର ଦୁସରା, ଟାଇମ୍ ହେଲାନ ଦୁସରା, ଆମେ ଯିମୁ ନ। ଇମା ବାରି ବାଇଗନ ଉଲିମା ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ ଯାଉଛୁଁ ଚାଲି, ମୋର୍ ନାନୀ ମାନେ, ମୋର୍ ମା ମାନେ, ମୋର୍ ବୁହେନ୍ ମାନେ। ସତେ ବାରେ ଦେ ବହୁଲ ହୁଲି ଯାଉଛୁଁ ଚାଲି। ଜୁଏ ବେଟିଆର କଲା ନାନୀ ମାନେ ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ମୋର ନାନୀ ମାନେ, ମୋର ମା ମାନେ, ମୋର ଦାଦା ମାନେ।